ܒܢܝ̈ ܐܘܡܬܝ ܡܘܚܒ̈ܐ، ܓܘ ܕܐܗܐ ܡܬܘܚܡ ܒܪܝܟܬܐ، ܓܘ ܕܐܗܐ ܚܘܪܙܐ ܚܕܬܐ ܕܐܕܝܘܡ ܫܒܬܐ ܕܢܘܗܪܐ. ܓܘܕܡܐ ܝܠܗ ܥܐܕܐ ܕܩܝܡܬܐ ܕܡܪܢ، ܗܘܝ ܥܐܕܘܟܘܢ ܒܪܝܟܐ، and happy Easter to all Christians. ܗܕܝܐ ܡܚܘܒܐ ܡܬܢ ܩܬܘܟܘܢ ܚܕ film clip ܒܘܬ ܡܪܢ، ܦܩܕܘܢ ܓܫܩܚ ܠܗ ܡܘܕܠܐ. ܓܫܩܢ̈ܐ ܕܐܫܘܪܣܬ، ܫܠܡܐ ܠܘܟܘܢ، ܩܕܡܬܘܟܘܢ ܒܪܝܟܬܐ. ܐܢܐ ܝܘܢ ܡܝܩܪܢܘܟܘܢ ܐܠܝܣ ܝܠܕܐ، ܐܝܩܪܐ ܓܘܪܐ ܝܠܗ ܩܬܝ ܕܗܘܚ ܩܐ ܕܐܗܐ ܚܘܪܙܐ ܙܐ ܥܡܘܟܘܢ ܓܘ ܕܐܢܐ ܝܘܡܢ̈ܐ ܡܪܢܝܐ ܕܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܐܚܢܢ ܐܝܟ ܐܫܘܪܣܬ ܐܗܐ ܚܘܪܙܐ ܟܠܗ ܒܬ ܗܘܝܢܝ ܒܘܬ ܚܝܘܬܐ ܕܡܪܢ ܝܫܘܥ ܡܫܝܚܐ، ܚܕ ܦܝܠܡ ܒܠܫܢܐ ܐܬܘܪܝܐ ܥܠ ܚܝܘܬܐ ܕܡܪܢ ܩܐ ܡܬܚܐ ܕ2 ܣܥܬ̈ܐ، ܓܘ ܚܘܬܡܐ ܕܚܘܪܙܐ ܒܬ ܚܙܝܬܘܢ ܠܗ. ܩܕܡ ܕܐܗܐ ܦܝܠܡ ܐܝܬܠܢ ܩܛܥܬ̈ܐ ܫܩܝܠܐ ܚܕ ܡܢ ܕܗܘ ܦܝܠܡ، ܘܡܘܬܚ ܥܡܗ ܣܘܓܝܬ̈ܐ ܕܦܝܫܐ ܝܗܘܐ ܡܗܘܕܪܐ ܘܡܘܩܪܒܐ ܒܝܕ ܡܪܝ ܥܒܕܝܫܘܥ ܐܒܪܗܡ ܓܘ ܣܘܝܕܢ ܘܣܘܥܕ ܐܠܝܣ، ܡܝܩܪܬܐ ܣܘܥܕ ܐܠܝܣ، ܐܢܝ ܥܒܝܕܚ ܥܠ ܕܐܗܐ ܦܝܠܡ ܕܡܪܢ ܝܫܘܥ ܡܫܝܚܐ ܕܩܛܥܬ̈ܐ ܕܦܝܫܐ ܫܩܝܠܐ ܡܢܗ ܠܐܟܐ ܓܘ ܣܬܘܕܝܘ. ܘܐܝܬܠܝ ܗܝܒܝ ܒܬ ܡܚܒܝܬܘܢ ܠܗ ܩܐ ܕܐܗܐ ܝܘܡܢ̈ܐ ܕܥܐܕܐ. ܒܢܝ̈ ܐܘܡܬܝ، ܐܚܢܢ ܓܘ ܕܐܢܐ ܝܘܡܢ̈ܐ ܒܝܕܥܝܐ ܝܬܘܢ، ܗܠ ܡܢ ܦܝܠܡ ܓܢܗ ܒܬ ܚܙܝܬܘܢ ܩܨܬ ܕܡܪܢ ܕܐܟܝ ܗܘܐ ܠܗ، ܘܕܐܟܝ ܡܪܝܐ ܐܠܗܐ ܓܢܗ ܒܬ ܗܘܐ ܠܗ ܠܦܬܐ ܕܐܪܥܐ. ܘܐܗܐ ܩܨܬ ܠܐ ܝܠܗ ܩܨܬ ܕܚܫܐ، ܐܝܟ ܕܪܒܐ ܒܢܝ̈ ܐܘܡܬܢ ܟܐ ܚܫܒܝ ܚܫܐ ܝܠܗ. ܐܢܐ ܗܡܘܢܐ ܝܘܢ ܐܗܐ ܝܠܗ ܩܨܬ ܕܓܠܝܒܘܬܐ ܥܠ ܣܛܢܐ ܘܥܠ ܒܝܫܐ، ܘܓܠܝܒܘܬܐ ܕܐܠܗܐ ܥܠ ܣܛܢܐ. ܐܘܦ ܙܐ ܐܗܐ ܝܠܗ ܚܕ ܩܨܬ ܕܚܘܒܐ، ܩܕ ܐܠܗܐ ܓܢܗ ܫܕܘܪܗ ܝܠܗ ܒܪܘܢܗ ܠܐܟܐ ܕܦܐܫ ܕܒܚܐ ܩܐ ܦܘܪܩܢܐ ܕܥܠܡܐ. ܘܩܕ ܥܠܡܐ ܦܪܫ ܘܓܒܐ ܘܗܘܐ ܕܪܩܘܒܠ ܕܐܢܝ ܕܪܝ ܒܘܚܬܢ̈ܐ ܘܒܘܚܬܢܟܝ̈ܐ ܕܐܡܪܚ ܠܗܘܢ، ܒܚܙܝܐ ܝܬܘܢ ܓܘ ܕܐܗܐ ܦܝܠܡ، ܡܢ ܓܒܢ̈ܐ ܕܪ̈ܗܘܡܝܐ ܓܢܝܗܝ ܙܐ ܐܝܬ ܗܘܐ ܠܗܘܢ ܓܢܗ ܦܢܛܘܣ ܦܝܠܛܘܣ، ܐܝܬ ܗܘܐ ܠܗ ܐܝܕܐ ܓܘܗ، ܐܘܦ ܙܐ ܝܗܘܕܝ̈ܐ ܩܕ ܠܐ ܪܘܦܝ ܠܗܘܢ ܐܝܕܐ ܕܐܢܝ ܕܗܘܐ ܠܗܘܢ ܒܥܝܣ، ܐܝܐ ܕܣܬܐ ܕܗܝܪܘܕ ܘܩܝܦܐ، ܩܕ ܡܘܝܐ ܠܗܘܢ ܐܗܐ ܓܘܢܚܐ. ܘܗܠܒܬ ܐܚܢܢ ܟܡܐ ܕܐܡܪܚ، ܚܪܬܐ ܚܪܬܐ ܒܚܙܝܐ ܝܬܘܢ ܡܪܢ ܝܫܘܥ ܡܫܝܚܐ ܐܡܪ ܠܗ ܦܚܠ ܠܗܘܢ ܩܕ ܠܐ ܝܢܐ ܒܝܕܥܝܐ ܡܘ ܥܒܕܐ ܝܢܐ. ܩܐ ܡܪܝܐ ܐܠܗܐ ܒܛܠܒܐ ܝܠܗ ܩܕ ܐܢܝ ܕܝܢܐ ܥܒܕܐ ܐܗܐ ܓܘܢܚܐ ܒܪܝܫܗ ܦܝܫܝ ܦܘܚܠܐ، ܣܒܒ ܠܐ ܝܢܐ ܒܝܕܥܝܐ ܡܘ ܥܒܕܐ ܝܢܐ. ܓܘ ܚܝܘܬܐ ܝܘܡܝܬܐ ܒܚܙܝܐ ܝܬܘܢ، ܐܚܢܢ ܐܝܟ ܐܬܘܪ̈ܝܐ، ܩܡܘ ܩܘܒܠ ܠܢ ܡܪܢ ܝܫܘܥ ܡܫܝܚܐ ܕܠܐ ܚܙܝܬܐ، ܐܦܢ ܕܐܒܓܪ ܗܘܟܡܐ ܫܘܕܪܐ ܝܗܘܐ ܦܪܨܘܦܐ، ܘܐܝܬܢ ܐܚܪ̈ܢܐ ܟܐ ܚܫܒܝ ܩܕ ܐܒܓܪ ܬܦܝܩܐ ܝܠܗ ܒܡܪܢ secretly ܓܘ ܠܒܕܪ ܡܢ ܐܘܪܫܠܡ. ܐܗܐ ܩܨܬ ܡܙܒܘܛܐ ܝܠܗ ܩܕ ܐܬܘܪ̈ܝܐ ܗܘܝܐ ܝܢܐ ܣܢܕܢ̈ܐ ܕܐܗܐ ܬܚܡܢܬܐ ܩܕ ܡܪܢ ܝܫܘܥ ܡܫܝܚܐ ܡܘܝܐ ܠܗ، ܡܢ ܣܒܒ ܒܢܝ̈ ܢܝܢܘܐ ܠܐ ܣܓܕܝ ܗܘܘ ܨܢܡ̈ܐ. ܒܢܝ̈ ܢܝܢܘܐ ܟܐ ܣܓܕܝ ܗܘܘ ܚܕ ܐܠܗܐ ܕܟܠ. ܘܐܝܓܗ ܕܡܪܢ ܐܬܐ ܠܗ ܘܓܘܒ ܠܗܘܢ ܐܬܘܪ̈ܝܐ ܩܕ ܚܙܐ ܠܗܘܢ ܕܘܠ ܡܫܚܘܕܐ ܓܘ ܐܘܪܫܠܡ ܘܓܘ ܝܗܘܕ ܒܫܡܐ ܕܚܕ ܐܠܗܐ ܕܟܠ ܩܕ ܐܢܝ ܓܢܝܗܝ ܝܕܥܝ ܗܘܘ ܠܗ. ܘܒܕܐܗܐ ܝܗܘܐ ܩܕ ܓܠܕܐ ܘܪܒܐ ܒܩܘܪܚܘܬܐ ܐܬܘܪ̈ܝܐ ܩܘܒܠ ܠܗܘܢ ܐܗܐ ܗܝܡܢܘܬܐ ܚܕܬܐ، ܥܒܕ ܠܗܘܢ ܕܒܚ̈ܐ ܓܘܪ̈ܐ ܩܐ ܕܐܗܐ ܗܝܡܢܘܬܐ، ܗܘܐ ܠܗܘܢ ܣܢܕܢ̈ܐ ܩܐ ܬܠܡܝ̈ܕܐ ܕܡܪܢ، ܘܓܘ ܕܘܢܝܐ ܦܪܝܣܐ ܠܗܘܢ ܟܪܣܛܝܢܘܬܐ. ܒܢܝ̈ ܐܘܡܬܝ، ܡܢ ܓܒܐ ܕܓܢܝ ܘܟܠܗ ܥܒܕ̈ܐ ܕܐܫܘܪܣܬ، ܘIUIF ܘSave Assyria Front، ܡܚܘܒܐ ܝܘܢ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܒܪܟܢ ܠܟܠܘܟܘܢ، ܘܐܝܬܠܝ ܗܝܒܝ ܩܕ ܐܚܬܘܟܘܢ ܓܘ ܕܐܢܐ ܝܘܡܢ̈ܐ ܕܥܐܕܐ ܠܐ ܚܫܒܝܬܘܢ ܠܗܘܢ ܐܝܟ ܝܘܡܢ̈ܐ ܕܚܫܐ، ܐܢܐ ܝܢܐ ܝܘܡܢ̈ܐ ܕܓܠܝܒܘܬܐ، ܝܘܡܢ̈ܐ ܕܚܕܘܬܐ، ܡܢ ܣܒܒ ܡܪܢ ܝܫܘܥ ܡܫܝܚܐ ܓܠܒ ܠܗ ܠܡܘܬܐ، ܘܐܚܟܝ ܡܢ ܢܒܝ̈ܐ ܕܕܘܢܝܐ ܩܕ ܩܝܡܐ ܝܠܗ، ܝܠܗ ܡܪܢ ܝܫܘܥ ܡܫܝܚܐ. ܢܒܝ̈ܐ ܐܚܪ̈ܢܐ ܟܠܗ ܒܝܕܥܝܐ ܝܬܘܢ ܠܐ ܝܢܐ ܡܨܝܐ ܕܡܩܝܡܝ ܓܢܗ، ܐܠܗܐ ܠܐ ܝܠܗ ܡܘܩܝܡܐ، ܐܠܐ ܐܚܟܝ ܕܚܝܠܐ ܕܐܝܬ ܗܘܐ ܠܗ ܩܕ ܩܐܡ ܗܘܐ ܝܗܘܐ ܡܪܢ ܝܫܘܥ ܡܫܝܚܐ. ܘܐܚܢܢ ܒܚܕܝܐ ܝܘܚ ܩܕ ܝܘܚ ܩܘܒܠܐ ܟܪܣܛܝܢܘܬܐ، ܘܐܚܢܢ ܒܝܕܥܝܐ ܝܘܚ ܩܕ ܐܗܐ ܗܝܡܢܘܬܐ ܣܪܣܬ ܝܠܗ. ܚܙܝܡܘܢ ܡܪܢ ܝܫܘܥ ܡܫܝܚܐ ܓܘ 40، 50 ܦܬܘܬ̈ܐ ܓܡܥܝܬܘܢ ܠܗܘܢ ܗܡܙܡܢܗ ܓܘ ܚܕܬܐ، ܗܝܟ ܚܕ ܕܝܢܐ ܕܕܘܢܝܐ ܠܐ ܡܨܐ ܕܐܢ ܗܘܐ ܩܐ ܡܪܢ ܝܫܘܥ ܡܫܝܚܐ. ܐܝܢܐ ܚܙܐ ܠܗܘܢ ܝܗܘܕܝ̈ܐ ܘܕܣܬܐ ܕܩܝܦܐ، ܐܘܦ ܩܐ ܕܐܗܐ ܐܢܫܐ، ܐܘܦ ܩܐ ܕܐܗܐ ܦܪܨܘܦܐ، ܒܪܘܢܐ ܕܒܪܢܫܐ ܩܕ ܨܠܐ ܠܗ ܐܝܟ ܦܓܪܐ ܕܒܪܢܫܐ ܠܒܫ ܠܗ ܘܐܠܗܐ ܟܡܝܠ، ܐܘܦ ܩܐ ܕܐܗܐ ܥܒܕ ܠܗܘܢ ܕܝܢܬܐ، ܝܥܢܝ ܐܢܝ ܚܕ ܝܘܡܐ ܒܬ ܐܬܐ ܠܓܢܗ ܘܒܬ ܕܐܢ ܠܗܘܢ ܐܝ ܕܝܢܬܐ ܓܘܪܬܐ ܒܬ ܐܬܝܐ ܐܢܝ ܘܒܚܝܠܐ ܕܐܠܗܐ ܟܡܐ ܓܠܕܐ ܒܘܫ ܨܦܝܝ. ܒܢܝ̈ ܐܘܡܬܝ، ܡܢܕܪܫ ܥܐܕܘܟܘܢ، ܥܐܕܐ ܕܩܝܡܬܐ ܕܡܪܢ ܒܪܘܟܘܢ ܠܟܠܘܟܘܢ، ܘܐܝܬ ܠܝ ܗܝܒܝ ܩܕ ܐܚܬܘܟܘܢ ܗܘܝܬܘܢ ܚܕܝܐ ܘܦܨܝܚܐ. ܐܗܐ ܚܘܪܙܐ ܟܠܗ، ܬܘܡܘܢ ܚܙܝܡܘܢ ܒܬ ܗܘܐ ܒܘܬ ܚܝܘܬܐ ܕܡܪܢ ܝܫܘܥ ܡܫܝܚܐ، ܘܦܝܠܡܐ ܚܪܬܐ ܒܠܫܢܐ ܐܬܘܪܝܐ. ܦܝܠܡܐ ܚܪܬܐ ܚܪܬܐ ܝܠܗ، ܐܝܢܐ ܩܕܡ ܥܕܢܐ ܒܬ ܚܙܝܬܘܢ ܐܢܐ ܣܘܓܝܬ̈ܐ ܕܡܪܝ ܐܘܕܝܫܘ ܐܘܪܗܡ ܡܢ ܣܘܝܕܢ، ܘܡܝܩܪܬܐ ܣܘܥܕ ܐܠܝܣ، ܘܐܝܬ ܠܝ ܗܝܒܝ ܒܬ ܡܚܒܝܬܘܢ ܠܗܘܢ. ܘܗܠ ܚܘܪܙܐ ܕܫܒܬܐ ܕܒܐܬܝܐ ܝܢܐ، ܦܘܫܘܢ ܒܫܠܡܐ. ܓܒܪܐܝܠ ܡܢ ܫܡܝܐ ܨܠܐ ܠܗ، ܓܘ ܡܕܝܢܬܐ ܕܢܨܪܬ ܫܪܐ ܠܗ، ܟܣ ܒܬܘܠܬܐ ܡܪܝܡ ܐܬܐ ܠܗ، ܚܒܪܐ ܚܕܝܐ ܡܘܝܐ ܠܗ. ܫܠܡܐ ܝܗܒܐ ܠܗ ܒܐܬܝܬܗ، ܙܕܝܥ ܗܘܐ ܠܗ ܡܪܝܡ ܒܚܙܝܬܗ. ܓܠܕܐ ܠܒܐ ܝܗܒܐ ܠܗ، ܡܪܢ ܥܡܟܝ ܐܡܝܪܐ ܠܗ. ܠܐ ܙܕܥܬ ܒܬܘܠܬܐ ܡܪܝܡ، ܡܪܝܐ ܒܦܘܡܝ ܒܬ ܗܡܙܡ، ܡܫܚܕܢ ܩܕܝܫܐ ܐܕܘܢܐ ܩܕܝܫܐ ܝܠܗ ܒܪܘܢ ܐܠܗܐ ܩܪܝ ܠܗ ܐܡܪܐ ܡܪܝܡ ܐܢܐ ܒܢܬܐ ܕܡܪܝܐ ܚܢܢܐ ܐܝܟ ܕܦܘܩܕ ܠܘܟ ܗܘܐ ܠܝ ܨܒܝܢܐ ܡܪܝܐ ܫܠܡ ܠܝ. ܐܡܪܐ ܡܪܝܡ ܐܢܐ ܒܢܬܐ ܕܡܪܝܐ ܚܢܢܐ ܐܝܟ ܕܦܘܩܕ ܠܘܟ ܗܘܐ ܠܝ ܨܒܝܢܐ ܡܪܝܐ ܫܠܡ ܠܝ. ܐܢܐ ܝܘܢ ܠܚܡܐ ܕܡܫܡܝܐ ܨܠܐ ܠܝ، ܠܦܘܪܩܢܐ ܕܥܠܡܐ ܓܢܝ ܝܗܒܐ ܠܝ، ܘܠܚܡܐ ܚܨܐ ܠܝ، ܒܫܪܪܐ ܐܟܠܬܐ ܝܠܗ، ܘܕܡܐ ܬܘܦܚ ܠܝ، ܒܫܪܪܐ ܫܬܝܬܐ ܝܠܗ، ܘܠܚܡܐ ܚܨܐ ܠܝ، ܒܫܪܪܐ ܐܟܠܬܐ ܝܠܗ، ܘܕܡܐ ܬܘܦܚ ܠܝ، ܒܫܪܪܐ ܫܬܝܬܐ ܝܠܗ. ܗܘ ܕܐܟܠ ܦܓܪܝ ܘܫܬܐ ܡܢ ܕܡܝ، ܒܝܕܥܝܐ ܝܠܗ ܚܬܝܡܐ ܝܠܗ ܒܫܡܝ، ܐܢܐ ܝܘܢ ܚܝ̈ܐ، ܐܢܐ ܝܘܢ ܩܝܡܬܐ، ܟܠ ܕܐܟܠ ܦܓܪܝ ܒܝܪܬ ܡܠܟܘܬܐ، ܐܢܐ ܝܘܢ ܚܝ̈ܐ، ܐܢܐ ܝܘܢ ܩܝܡܬܐ، ܟܠ ܕܐܟܠ ܦܓܪܝ ܒܝܪܬ ܡܠܟܘܬܐ. ܨܠܝ ܠܝ ܡܫܡܝܐ، ܠܐ ܐܝܟ ܕܘܠܚܡܐ ܨܠܝ ܠܝ ܒܒܪܝܐ، ܘܠܚܡܐ ܕܝܗܒܢ ܦܓܪܝ ܝܠܗ ܕܕܒܚܢ، ܕܚܘܒܐ ܩܪܒܢ، ܥܡܗ ܒܬ ܫܪܢ. ܗܘ ܠܚܡܐ ܕܝܗܒܢ ܦܓܪܝ ܝܠܗ ܕܕܒܚܢ، ܕܚܘܒܐ ܩܪܒܢ، ܥܡܗ ܒܬ ܫܪܢ. ܙܡܘܪܘܢ ܩܐ ܡܪܝܐ ܚܕܐ ܙܡܪܬܐ ܚܕܬܐ، ܙܡܘܪܘܢ ܩܐ ܡܪܝܐ ܘܡܩܪܘܒܘܢ ܣܓܕܬܐ. ܙܡܘܪܘܢ ܩܐ ܡܪܝܐ ܘܒܪܟܘܢ ܠܫܡܗ. ܙܝܕ ܦܘܪܩܢܐ ܕܗܘܐ ܠܢ ܥܡܗ. ܛܥܡܘ ܒܥܠܡܐ ܐܝܩܪܐ ܕܡܪܝܐ، ܡܟܪܙܘ ܒܥܠܡܐ ܦܘܠܚܢ̈ܐ ܕܒܪܘܝܐ. ܣܒܒ ܓܘܪܐ ܝܠܗ ܡܪܝܐ ܘܚܩܝܪܐ، ܘܐܠܗܐ ܕܛܝܦ̈ܐ ܚܩܪܗ ܒܛܝܠܐ. ܡܪܝܐ ܒܪܝܐ ܠܗ ܫܡܫܐ ܥܡ ܐܪܥܐ، ܚܩܪܐ ܠܗ ܓܢܐ ܟܠܝܐ ܩܡ ܬܪܥܐ. ܘܣܠܘ ܠܡܪܝܐ. ܟܠܘܟܘܢ ܥܡ̈ܐ، ܗܒܠܘܢ ܩܐ ܡܪܝܐ ܐܝܩܪܐ ܠܫܡܗ. ܫܩܘܠܘܢ ܩܘܪܒܢܐ ܘܥܒܪܘܢ ܕܪܬܗ، ܣܓܘܕܘܢ ܠܡܪܝܐ ܓܘ ܗܝܟܠܐ ܕܒܝܬܗ، ܒܝܬ ܫܫܐ ܪܒܐ ܡܢ ܙܪܒܢܘܬܗ، ܡܫܚܕܬܗ ܒܥܠܡܐ ܡܪܝܐ ܘܡܠܟܘܬܗ. ܕܠܐ ܫܫܐ ܒܪܝܬܐ ܥܒܝܕܐ ܠܗ ܩܘܝܬܐ، ܡܪܝܐ ܒܬ ܕܐܢ ܠܥܡܗ ܒܩܘܬܐ، ܒܬ ܚܕܝܐ ܐܪܥܐ ܩܪܒܢܐ ܠܫܡܝܐ، ܘܚܕܝܐ ܡܬ̈ܐ ܟܕ ܚܙܝ ܠܡܪܝܐ. ܗܝܓܗ ܒܬ ܚܕܝ ܚܩܠܐ ܘܡܫܬܐ، ܩܡ ܡܪܝܐ ܕܐܬܐ ܕܐܢ ܒܪܝܬܐ، ܟܠܢ ܡܘܕܚ ܠܘܟ ܒܘܬ ܚܘܒܘܟ ܩܬܢ، ܫܘܒܚܐ ܡܣܩܚ ܠܘܟ. ܫܒܘܩ ܠܢ ܫܟܪܚ ܠܘܟ، ܫܒܘܩ ܠܢ ܡܘܕܚ ܠܘܟ ܒܘܬ ܚܘܒܘܟ ܩܬܢ، ܫܘܒܚܐ ܡܣܩܚ ܠܘܟ. ܝܘܡܐ ܥܡ ܠܝܠܐ ܩܬܢ ܢܛܘܪܐ، ܝܘܠܦܐ ܕܚܝ̈ܐ ܦܘܪܩܢܐ ܢܫܘܪܐ. ܐܢܬ ܠܐ ܪܦܝܬ ܠܢ، ܐܢܬ ܠܐ ܫܒܩܬ ܠܢ، ܗܝ ܥܕܢܐ ܕܢܦܠܐ ܕܒܩܬ ܘܡܩܡܬ ܠܢ. ܫܒܘܩ ܠܢ ܫܟܪܚ ܠܘܟ، ܫܒܘܩ ܠܢ ܡܘܕܚ ܠܘܟ ܒܘܬ ܚܘܒܘܟ ܩܬܢ، ܫܘܒܚܐ ܡܣܩܚ ܠܘܟ. ܫܒܘܩ ܠܢ ܫܟܪܚ ܠܘܟ، ܫܒܘܩ ܠܢ ܡܘܕܚ ܠܘܟ ܒܘܬ ܚܘܒܘܟ ܩܬܢ، ܫܘܒܚܐ ܡܣܩܚ ܠܘܟ. ܡܢ ܟܠ ܒܪ̈ܝܬܐ ܐܢܬ ܩܬܢ ܦܪܝܫ ܠܘܟ، ܒܠܐ ܓܘ ܚܛܝܬܐ ܐܢܬ ܦܪܝܫ ܠܘܟ، ܚܫ ܠܘܟ. ܠܐ ܝܗܘܐ ܩܐ ܪܚܩܐ ܡܢܢ ܟܠܝܬ ܗܘܐ، ܐܠܐ ܩܐ ܪܘܚܐ ܩܬܐ ܫܘܪܬ ܗܘܐ. ܫܒܘܩ ܠܢ ܫܟܪܚ ܠܘܟ، ܫܒܘܩ ܠܢ ܡܘܕܚ ܠܘܟ ܒܘܬ ܚܘܒܘܟ ܩܬܢ، ܫܘܒܚܐ ܡܣܩܚ ܠܘܟ. ܫܒܘܩ ܠܢ ܫܟܪܚ ܠܘܟ، ܫܒܘܩ ܠܢ ܡܘܕܚ ܠܘܟ ܒܘܬ ܚܘܒܘܟ ܩܬܢ، ܫܘܒܚܐ ܡܣܩܚ ܠܘܟ. ܠܐ ܫܠܐ ܠܘܟ ܠܥܕܢܐ ܕܒܪܘܢܘܟ ܝܟܢܐ، ܫܘܕܪܘܟ ܕܗܘܐ ܩܬܢ ܦܘܪܩܢܐ. ܗܘ ܠܐ ܡܘܚܒܠ ܠܗ، ܡܘܬܐ ܩܘܒܠ ܠܗ، ܩܘܠܐ ܝܗܒܠ ܠܗ، ܒܕܡܗ ܟܠܘܠܗ. ܫܩܠܢ ܫܟܪܚ ܠܘܟ، ܫܩܠܢ ܡܘܕܚ ܠܘܟ، ܒܘܬ ܚܘܒܘܟ ܩܬܢ ܫܘܒܚܐ ܡܣܩܚ ܠܘܟ. ܫܩܠܢ ܫܟܪܚ ܠܘܟ، ܫܩܠܢ ܡܘܕܚ ܠܘܟ، ܒܘܬ ܚܘܒܘܟ ܩܬܢ ܫܘܒܚܐ ܡܣܩܚ ܠܘܟ. ܠܐ، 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 ܠܐ. ܠܐ، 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 ܠܐ. ܠܐ، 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 ܠܐ. ܠܐ، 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 ܠܐ. ܠܐ، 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 ܠܐ. ܠܐ، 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 ܠܐ. ܠܐ، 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 ܠܐ. ܠܐ، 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 ܠܐ. ܠܐ، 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 ܠܐ. ܠܐ، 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 ܠܐ. ܠܐ، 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 ܠܐ. ܐܗܐ ܣܘܓܝܬܐ ܕܢܦܝܠܐ ܝܘܢ ܒܥܠܡܐ، ܦܝܫܬܐ ܝܠܗ ܒܢܝܬܐ ܥܠ ܡܬܠܐ ܕܡܪܢ ܐܡܝܪܗ ܓܘ ܟܪܘܙܘܬܐ ܕܠܘܩܐ، ܩܦܠܐܘܢ 15، ܓܪܓܐ 12، ܕܗܕܟܐ ܒܐܬܝܐ ܝܠܗ. ܐܡܝܪܗ ܡܪܢ: ܚܕ ܐܢܫܐ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ، ܘܐܡܝܪܗ ܩܐ ܒܒܗ ܗܘ ܒܪܘܢܗ ܙܥܘܪܐ: ܒܒܝ، ܗܒܠܝ ܣܗܡܐ ܕܡܢܕܝ ܕܡܛܝ ܠܝ. ܘܦܘܠܝ ܠܗ ܩܬܗ ܡܢܕܝܗ. ܘܡܢ ܒܬܪ ܚܕܟܡܐ ܝܘܡܢ̈ܐ ܓܡܥ ܠܗ ܗܘ ܒܪܘܢܗ ܙܥܘܪܐ ܟܠ ܡܢܕܝ ܕܐܝܬ ܗܘܐ ܠܗ، ܘܚܫ ܠܗ ܠܚܕ ܐܬܪܐ ܪܚܩܐ. ܘܬܡܐ ܒܘܪܒܙ ܠܗ ܡܢܕܝܗ ܟܕ ܒܚܝܐ ܓܘ ܒܘܣܡܐ. ܐܝܢܐ ܟܕ ܬܘܡܡ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ، ܗܘܐ ܠܗ ܟܦܢܐ ܓܘܪܐ ܒܗܘ ܐܬܪܐ، ܘܫܘܪܐ ܠܗ ܠܝܩܐ ܠܐܗܐ ܒܪܘܢܐ ܙܥܘܪܐ. ܗܝܓܗ ܚܫ ܠܗ ܛܒܥ ܠܗ ܠܚܕ ܡܢ ܒܢܘܢ̈ܐ ܕܡܕܝܢܬܐ ܕܗܘ ܐܬܪܐ، ܘܗܘ ܫܘܕܪܗ ܠܚܩܠܐ ܠܡܪܘܝܐ ܚܙܘܪ̈ܐ. ܘܐܗܐ ܒܪܘܢܐ ܙܥܘܪܐ ܫܗܘܬ ܗܘܐ ܠܡܠܝܐ ܟܝܣܗ ܡܢ ܕܐܢܝ ܚܪܘܒܐ ܕܐܟܠܝ ܗܘܘ ܚܙܘܪ̈ܐ، ܘܗܝܟ ܐܢܫܐ ܠܐ ܝܗܒܠ ܗܘܐ ܠܗ ܚܕ ܡܢܕܝ. ܗܝܓܗ ܟܕ ܪܓܫ ܠܗ ܠܓܢܗ ܐܡܝܪܗ: ܟܡܐ ܪ̈ܓܘܬܐ ܕܗܩܐ ܕܒܒܝ ܙܘܕܐ ܝܠܗ ܐܠܝܗܝ ܠܚܡܐ، ܘܐܢܐ ܠܐܟܐ ܡܢ ܟܦܢܝ ܒܬܠܩܐ ܝܘܢ. ܒܬ ܩܝܡܢ، ܒܬ ܐܙܠܢ ܟܣ ܒܒܝ ܘܒܬ ܐܡܪܢ ܐܠܗ: ܒܒܝ، ܚܛܐ ܠܝ ܒܫܡܝܐ ܘܩܡܘܟ، ܘܡܢ ܐܕܝܐ ܠܐ ܚܫܚܢ ܕܒܪܘܢܘܟ ܦܝܫܢ ܩܪܝܐ. ܐܝܢܐ ܥܒܘܕ ܠܝ ܐܝܟ ܚܕ ܡܢ ܕܒܝܩ̈ܐ ܕܗܩܐ ܩܬܘܟ. ܘܩܡ ܠܗ ܐܬܐ ܠܗ ܠܟܣ ܒܒܗ، ܘܗܠܐ ܗܘ ܪܚܩܐ ܝܗܘܐ، ܚܙܐ ܠܗ ܒܒܗ ܘܪܘܚܡ ܠܗ ܥܠܗ، ܘܪܚܛ ܠܗ ܢܦܠ ܠܗ ܥܠ ܩܕܠܗ ܘܢܫܩ ܠܗ. ܘܐܡܝܪܗ ܐܠܗ ܒܪܘܢܗ: ܒܒܝ، ܚܛܐ ܠܝ ܒܫܡܝܐ ܘܩܡܘܟ، ܡܢ ܐܕܝܐ ܠܐ ܚܫܚܢ ܒܪܘܢܘܟ ܦܝܫܢ ܩܪܝܐ. ܐܝܢܐ ܐܡܝܪܗ ܒܒܗ ܠܪ̈ܓܘܬܗ: ܦܠܛܘܢ ܓܘܒܐ ܡܢ ܟܠܗ ܒܘܫ ܨܦܝܝ ܡܠܒܫܘܢ ܠܗ، ܘܡܚܝܡܘܢ ܥܣܩܬܐ ܒܐܝܕܗ ܘܨܘܠܐ ܒܐܩܠܗ، ܘܡܝܡܘܢ ܩܛܘܠܘܢ ܬܘܪܐ ܛܪܝܣܐ، ܐܟܠܚ ܘܥܒܕܚ ܒܘܣܡܐ. ܐܗܐ ܒܪܘܢܝ ܡܝܬܐ ܝܗܘܐ ܘܚܝܐ ܠܗ، ܘܬܠܝܩܐ ܝܗܘܐ ܘܦܝܫܠܗ ܡܘܫܟܚܐ. ܢܦܝܠܐ ܝܘܢ ܒܥܠܡܐ ܛܡܝܪܐ ܓܘ ܚܛܝܬܐ، ܓܢܝ ܠܘܟܢܬܐ. ܝܘܡܝ ܒܗܪܢܐ ܡܘܚܕܪܝ ܠܚܫܟܐ، ܘܫܡܝܐ ܥܝܘܢܬܐ. ܡܢ ܒܝܬܐ ܦܠܛܠܝ ܟܡܐ ܚܘܒܢܐ ܝܘܢ، ܡܠܝܐ ܒܘܪ̈ܟܬܐ ܘܒܒܝ ܫܒܩܠܝ ܟܡܐ ܚܫܢܐ ܝܘܢ، ܘܕܡܥ̈ܐ ܒܥܝܢܬ̈ܐ ܟܡܐ ܚܫܢܐ ܝܘܢ، ܘܕܡܥ̈ܐ ܒܥܝܢܬ̈ܐ. ܬܠܝ ܠܓܒܐ، ܬܠܝ ܠܓܒܐ، ܕܡܫܟܚܢ ܚܒܪܐ. ܚܙܐ ܠܝ ܕܚܕ ܐܢܐ ܒܢܘܫܝ ܦܝܫܐ ܝܘܢ ܒܥܠܡܐ ܥܒܪܐ. ܬܠܝ ܠܓܒܐ، ܬܠܝ ܠܓܒܐ، ܕܡܫܟܚܢ ܚܕ ܚܒܪܐ. ܚܙܐ ܠܝ ܕܪܚܩܐ ܝܘܢ ܒܢܘܫܝ ܦܝܫܐ ܝܘܢ ܘܥܕܢܐ ܒܥܒܪܐ. ܒܢܘܫܝ ܦܝܫܐ ܝܘܢ ܘܥܕܢܐ ܒܥܒܪܐ. ܕܡܥ̈ܐ ܕܬܘܒܬܐ ܒܪܟܠܝ ܩܡ ܬܪܘܚ، ܛܠܒܐ ܒܘܪܟܬܘܟ، ܝܕܥܢ ܕܚܛܝܐ ܝܘܢ ܪܫܐ ܡܘܟܦܐ ܝܘܢ ܩܡ ܐܠܗܘܬܘܟ، ܘܟܕ ܠܐ ܝܘܢ ܚܫܝܚܐ ܕܡܢܕܪܫ ܩܪܬ ܠܝ ܒܪܘܢܐ ܕܓܘܪܘܬܘܟ، ܡܠܝ ܠܝ ܪ̈ܚܡܘܟ ܕܓܘ ܒܝܬܘܟ ܦܝܫܝ ܪܓܐ ܕܡܪܘܬܘܟ، ܓܘ ܒܝܬܘܟ ܦܝܫܝ ܪܓܐ ܕܡܪܘܬܘܟ. ܡܪܝܐ ܝܐ ܓܢܝ، ܚܙܐ ܪܘܚܝ ܡܚܝܢܝ، ܓܘܫܩ ܠܗ ܒܐܡܬܐ ܙܥܘܪܬܐ، ܥܒܝܕܐ ܠܗ ܠܥܠܡܐ ܒܘܪܟܬܐ. ܟܠ ܕܪܐ ܒܝܗܒܝ ܠܗ ܛܘܒܐ ܓܘܪܐ ܒܙܡܪܝ ܠܗ، ܥܓܒܘܬܐ ܕܥܒܝܕܐ ܠܗ ܡܪܝܐ ܒܐܡܬܐ ܕܓܘܒܝܐ ܠܗ. ܒܝܕ ܓܠܝܒܘܬܐ ܕܪܢܐ، ܡܘܢܦܠ ܠܗ ܠܫܒܗܐ ܪܢܐ، ܡܘܚܕܪܗ ܠܟܘܪ̈ܣܘܬܐ، ܓܢܒܪܐ ܕܫܡܬܐ. ܗܘ ܡܘܪܡ ܠܗ ܠܡܟܝܟ̈ܐ، ܡܣܟܢ̈ܐ ܒܪܘܚܐ ܒܪ̈ܝܟܐ، ܫܩܝܠ ܠܗ ܡܢܕܝ ܕܥܬܝܪ̈ܐ، ܘܠܟܦܝܢ̈ܐ ܛܒܬܐ ܡܘܣܒܥ ܠܗ. ܡܪܝܡ، ܡܪܝܡ ܪܝܡܬܐ، ܟܡܐ ܪܡܬܐ ܝܘܬ ܘܥܠܝܬܐ، ܟܠܬܐ ܡܠܝܬܐ ܛܝܒܘܬܐ، ܝܡܐ ܕܒܪ ܐܠܗܘܬܐ. ܡܪܝܡ، ܡܪܝܡ ܩܕܝܫܬܐ، ܨܠܝ ܩܐ ܡܪܐ ܕܥܕܬܐ، ܦܪܩ ܠܢ ܡܢ ܥܘܩܢ̈ܐ ܘܣܦܘܝܬ̈ܐ ܘܐܘܠܨܢ̈ܐ. ܡܪܝܡ ܝܡܐ ܕܡܫܝܚܐ، ܛܠܘܒ ܡܢ ܒܪܘܢܟ ܡܟܝܟܐ، ܕܡܫܦܥ ܚܘܒܗ ܓܘ ܥܠܡܐ، ܩܕ ܚܝܢ ܥܒܪܝ ܒܫܠܡܐ. ܝܫܡܥܝܐ ܬܪܝܢܝܬܐ، ܛܥܝܐ ܡܪܒܘܥܝܬܐ، ܛܠܘܒ ܡܢ ܡܪܐ ܒܪܝܬܐ، ܡܫܪܝ ܫܝܢܐ ܓܘ ܒܪܝܬܐ. ܒܢܝ̈ܐ ܕܡܥܡܘܕܝܬܐ ܕܐܬܟܢܫ ܠܥܕܬܐ ܓܘܝܬܐ، ܕܟܘܠܐ ܒܘܬ ܪܥܝܬܐ ܩܕܡ ܣܒܪܬܐ ܡܚܝܢܝܬܐ. ܒܫܡܐ ܕܐܠܗܐ ܕܡܡܬܘܟ، ܕܥܠܘ ܫܪܝܢܢ ܢܚܬܘܟ، ܙܕܩ ܕܨܠܐ ܘܢܨܘܡ، ܕܚܒܪܬܝ ܚܣܐ ܚܛܝܬܐ. ܓܒܪܐ ܚܕ ܥܡ ܢܫ̈ܐ ܒܨܠܘܬܐ ܨܦܪܐ ܘܪܡܫܐ، ܩܕܡ ܫܟܝܢܬܐ ܕܩܕܝܫ̈ܐ ܘܩܝܡܝ ܬܪܬܐ ܕܟܝܬܐ. ܕܐܕܡ ܥܠ ܗܕܐ ܕܒܪܝ، ܨܠܡܐ ܕܐܠܗܐ ܐܬܩܪܝ، ܥܠ ܕܥܒܪ ܦܘܩܕܢ̈ܐ ܫܬܪܝ، ܐܛܪܕ ܘܦܩ ܡܢ ܓܢܬܐ. ܗܕܐ ܥܪܒܐ ܠܢ ܢܝܬܐ ܕܟܠ ܒܪܢܫ ܢܘܫܗ ܢܪܬܐ، ܘܢܛܝܐ ܙܘܕܐ ܘܢܚܬܐ ܕܢܬܡܢܐ ܠܚܫܡܝܬܐ. ܘܠܐ ܢܗܘܚ ܢܢܚ ܗܕܐ ܕܛܪܕ ܒܗܘ ܝܘܡܐ ܕܒܩܡ، ܘܢܫܒܩ ܣܢܕܡ ܠܚܣܡ، ܕܢܗܘܐ ܒܬܐ ܫܢܝܩܐ ܒܚܪܬܐ. ܢܫܒܩ ܣܢܕܡ ܠܚܣܡ، ܕܢܗܘܐ ܒܬܐ ܫܢܝܩܐ ܒܚܪܬܐ. ܨܕܩܬܢ ܘܒܢ ܚܘܒܐ ܘܢܕܡܟܚ ܙܥܘܪܐ ܘܪܒܐ ܡܕܬܐ ܡܪܐ ܚܘܒܐ ܢܫܟܚ ܟܣܦܐ ܘܪܒܝܬܐ ܚܝܠܬܢܐ ܘܓܢܒܪܐ ܕܚܙܕܝ ܚܕ ܒܫܪܪܐ ܓܘܢܘܟ ܟܡ ܢܢܓܪܐ ܛܝܒܘܬܐ ܫܘܙܒܢܝܬܐ. ܩܡ ܬܪܥܐ ܕܒܝܬܘܟ ܡܘܪܡܐ ܝܘܚ ܐܝܕܢ، ܕܫܡܥܬ ܠܗ ܩܠܢ ܐܢܬ ܝܐ ܐܠܗܐ. ܥܠ ܬܪܥܘܟ ܡܚܝܢܢ ܒܚܝܠܢ ܘܢܝܠܢ، ܕܦܬܘܚ ܠܗ ܩܬܢ ܐܢܬ ܝܐ ܐܠܗܐ. ܒܥܠܡܐ ܠܐ ܚܙܐ ܠܢ ܪ̈ܚܡܐ ܘܠܐ ܚܢܢܐ، ܐܢܬ ܝܘܬ ܡܪܚܡܢܐ، ܐܢܬ ܝܐ ܚܢܢܐ. ܐܢܬ ܗܠ ܕܓܪܫܚ ܡܢ ܪ̈ܚܡܘܟ ܪ̈ܚܡܝܢ، ܐܢܬ ܝܐ ܡܬܪܚܡܝܢ، ܐܢܬ ܝܐ ܐܠܗܢ. ܐܢܬ ܝܘܬ ܚܘܒܐ ܘܝܗܒܢܐ ܕܠܒܐ، ܩܐ ܣܢܝܩ̈ܐ ܠܚܘܒܐ، ܐܢܬ ܝܐ ܐܢܬ ܝܘܬ ܒܪܝܢܐ. ܦܬܘܚ ܠܗܘܢ ܪܥܝܢܢ ܕܙܘܕܐ ܝܕܥܚ ܠܘܟ، ܐܢܬ ܐܠܗܢ. ܐܢܬ ܩܬܢ ܩܪܐ ܠܘܟ ܒܗܢܝܐ ܩܠܘܟ، ܩܪܝܬܘܟ ܩܘܒܠܐ ܠܢ، ܐܢܬ ܐܠܗܢ. ܟܕ ܩܠܘܟ ܫܡܥ ܠܢ، ܒܚܕܘܬܐ ܐܬܐ ܠܢ، ܚܠܐ ܡܢܫܝ ܠܢ، ܐܢܬ ܐܠܗܢ.